ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 12 አቁስጥስ ሰነት 2022 ጅምዐት ቱ። ከነ ዮም ክርን ሰእዮብ እግል ነአንብት አክባር እግል እቅራ እግልኩም ክሰልፍ ፈርስ አክባር። እት ስጅን ደንጎሎ 257 መዋጥን ልትዐዘበ ክም ህለው ትፈድሐ። ነዐር ሲያሰት አሜሪከ ወሩስያ ዲብ አፍሪቀ ልተላሌ። ለአቤርስ አክባር ሰመ ጽንሐኩም ተፋሲል ልተላሌ እግልኩም። እት ስጅን ደንጎሎ 258 መዋጥን ዐዛብ ለሓልፈ ክም ህለው ሐረከት ሸባብ ኤረትርያ እግል ዲሞቅራጥየት ወሕርየት አከደው። እተ ስጅን ስዕ አንሳት፣ 175 አንፋር ቅዋት ድፋዕ፣ 20 ምን ውዛራት፣ ምን እሎም ሐምስ ሐረስ ውዛረት እዕላም እት ፎርቶ ለዐለው፣ ምስል ዐመልየት ተስሒሕ ፎርቶ ስዒድ ዐሊ ሕጃይ ሰነት 2013 ለሰጀነው፣ ሰቡዕ ምን መክተብ መርከዚ ጀብሀት ሸዕብየት ወአቃሊም ናይለ ሕዝብ፣ 45 መዋጥን መደንይን፣ ወምን ሰነት 2010 እት በሐር ለትጸበጠው ክልኦት የመኒ መጀልበት ዓሳ ዐዛብ ወለትአኬ ለሓልፈ ክም ህለው ለሐረከት አከደት። ብንየት ተሕትየት ናይለ ስጅን እግል መካዝን እንዴ ትበህላ እት ሐንቲ እርድ ለትሸቀ ሰለስ አንደር መሳጂን እብ ሕበር ለነብሮ እቱ፣ 14 ዝንዛነት፣ ኦሮት መክተብ ወቁርፈት ተሕቂቅ ክም ሸምል፣ ወዲብ እሊ መርከዝ ተዕዚብ እሊ፣ ሸዕብየት እግለ መሳጂን ተዐዝብ ክም ህሌት፣ ወምን ሰነት 2012 ዲብ እሊ ስጅን እብ ሰበብ ሕማም ወፈለል ሰብዕ መሳጂን ክም ሞተው ልትሀደግ። ሐምስ ምን እሎም ስጅን ደንጎሎ ለሞተው መስፍን ግርማይ አስፍሃ፣ ሜጀር አታክልቲ ሀይሌ ሀብተገርጊስ፣ ቤሉል ስራጅ መሐመድ፣ አሮን ጸጋይ ሀብተማርያም ወዐወት ኢሳቅ ገብረመድህን ለትበህሎ ክም ልትረከቦ ቶም፣ ሐረከት ሸባብ ኤረትርያ እግል ዲሞቅራጥየት ወሕርየት ሐበረት። ዲበ ስጅን ለህለያ ስዕ አንሳት ለሰለስ ምነን ምን 10 እስክ 19 ሰነት እተ ስጅን ዋድያት ክም ህለያ፣ ምን ሰነት 2010 ለሰጀነት መወዘፈት መክተብ ረኢስ አክበረት አብርሃም ካሕሳይ፣ ወምን ሰነት 2019 ለሰጀነት መወዘፈት መክተብ መርከዚ ሸዕብየት አልማዝ ክፍለማርያም ወልዱ፣ ወምን ሰነት 2003 እንዴ አንበተት ዲበ ስጅን ትትዐዘብ ለህሌት ሙናድለት ሉላ ታደሴ ዑቅበሚካኤል ምን ቅዋት ጀብሀት ክምተን ተአመረ። ስጅን ደንጎሎ ምን ሰነት 2000 እንዴ አንበተ፣ መዋጥኒን ለሐቆ እቱ ለህለው ዎሮት ምን መራክዝ ተዕዚብ ሸዕብየት እት ገብእ፣ ሰልፍ እብ ቀትል ክልኦት አንፋር ምን እዳረት ሸክለ ገብአቶም፣ ምን ቅስም እስትኽባራት ዐስከርየት ፌለቅ 271 ሱጀናም እቱ ክም ዐለው፣ ሐቆ አንፋር መጅሙዐት 15 እስክ ዔላይሮ እንዴ ኢልትሐወሎ፣ ዲብ እሊ ስጅን ሕጁዛም ክም ዐለው ልትሀደግ። ምን ልትአሰስ 22 ሰነት ዋዲ ለሀለ ስጅን ደንጎሎ፣ ብዝሓም መስኡሊን ምንመ ቃየረው እቱ፣ ምን ሰነት 2014 እስክ አዜ መስኡል ናይለ ስጅን ጋብእ ለሀላ ካፕተን ተክለሚካኤል ከሰተ ሀብተማርያም ለልትበሀል ቀውዱ ክም ሀላ፣ ምን ሐረካት ሸባብ ኤረትርያ እግል ዲሙቅራጥየት ወሕርየት ለትረከበት ሐብሬ ተአክድ። እት ድወል አፍሪቅያ ዝያድ እህትማም ዋድያት ለህለያ ሩስየ ወቻይና ምነን ፈሪ ክም ህለ ለልትሀደግ አሜሪካ፣ ወዚር ካርጅየተ አንቶኒ ብሊንኪን ለልትመረሕ ሐሽም እት ሰለስ ደውለት አፍሪቅያ ዝያረት ወዴ ክም ሀለ ተአመረ። ለሐሽም ምን ዮም 7 አስክ ዮም 12 አቁስጥስ እተ ህላይ አምዔላት ዝያረቱ እግል ለአትምም እት ገብእ፣ ዝያረት ጅኑብ አፍሪቅያ ክም ተመት ወእስክ ዲሞቅራጥየት ጅምሁርየት ኮንጎ ወርዋንዳ እትጁህ ክም ሀላ ተአመረ። አሜሪካ ፍንቲት ሐቆ ወራር ሩስያ ረአስ ኦክራንያ፣ ለዲብ አሸርቅ አልአውሰጥ ወአፍሪቅያ እንዴ ብርድ ገይስ ለዐለ ውጁዳ ዐስከሪ ወእቅትሳዲ እግል ታውሴዕ ሸቂ ክም ህሌት ልሸረሕ ሀላ። እት ደነግብ ናይለ ሐልፈ ወሬሕ ወዚር ኻርጅየት ሩስያ ሰርጌይ ላቭሮቭ፣ እት ድወል አፍሪቅያ ዲብ ምስር፣ ዲሞቅራጥየት ጅምሁርየት ኮንጎ፣ ኡጋንዳ ወኢቶብያ ዝያረት ዋዲ ክም ሀላ፣ ወሐርብ ሩስያ ወኦክራንያ ሰበብ መሻክል መናበረት ድወል አፍሪቅያ ገብእ ሀለ ለልብል እብ ድወል ገርብ ለልትነሸር ደዓያት ቱ እንዴ ቤላ፣ ደውለቱ ምስል ድወል አፍሪቅያ ዝያድ ለገብአ ልግበእ ወቅት ዕላቀታ እግል ተአስኔ ክም ከድም እኩድ ዐለ። ዝያረት ወዚር ኻርጅየት ሩስያ ሰርጌይ ላቭሮቭ፣ ምስል ዝያረት ፍንቱይ ልኡክ አምሪከ እት ቀር አፍሪቀ ማይክ ሃመር ክም ሳደፈት ልትአመር። ሰፊር ማይክ ሃመር ምን ዮም 24 ዩልዮ እንዴ አንበታ፣ እት ምስር፣ ኢቶብያ ወእማራት ዝያረት ዋዲ ክም ዐለ ለልትፈቀድ ቱ። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ፣ እግል ፈነ ሸባብ ለትበገሰት ዐማር እት ሐንቴ ለትብል ርእስ ለዳሌ እዛዕ ሰእዮብ። ካልኣይ መውዱዕና እት በርናምጅ መስኡል ምንቱ፣ ምስል አሰይድ ዑስማን አድም እድሪስ፣ ሰበትላ ዲብ ኤረትርያ ወክሱሰን እት በርከ ለዓል ገብእ ለዐለ እቅትጣፋት ወብዕድ ጀራይም ለገብአት መቃበለት ራብዓይ ወነደንጎበ ክፋል። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነንብት። እግል ፈነ ሸባብ ለትበገሰት ዐማር። ሰነት 1971 ኤረትርያ ክም ተሐረረት፣ አስክ ግያስ ሳዋ ተላም። ብሩር ወመዳይን ኤረትርያ ለዐለው ሸባባት ወሻባት፣ እት ዘበን ልጁእ ወሐን እስትዕማር ለትወለደው መስሎ ይዐለው። ለገበት ዓኢለት ኤረትርያ፣ እት ዐለዮ ለዐለት ወዲብ ዐድ ጅንዲ ወመደኒ እንዴ አመሕበረው፣ ጼወ ፋርሀት እግል ልብነው ወለአሰሶ ትባደረው። እስትዕማር ጋነ ሰበት ፈግረ፣ እኪት እቡ ለአክፌት መስለቶም። ሕልም ረዪም ተሐለመው። ሕልም ረህየት ወመስኩበት። እብ ምስምሰ ክድመት ወጠን፣ ሰነት 1974 አወለይት ድፍዐት ሳዋ ትከሬት። ሸዕብ ኤረትርያ ክመ ትበህለዩ፣ እግል ዐማር ወድፋዕ ወጠን ሰበት መስለዩ፣ እብ ልብ ናስሕ ቱ ለትከበተዩ። እግል ሰነት ወሰር ሌጣቱ ሰበት በህላ፣ ዓኢላት እግል ውላዶም ሰልፍ ዋጅብኩም አትምሞ፣ ወሐሬ እት ብዕድ ምስተቅብልኩም ጉመው። ምስተቅበል ሕጻይ ወህዳይ፣ ወምስተቅበል ኩለ ሐያት እንዴ ቤለያ፣ ውላደን ደሐረያ ከአስክ ሳዋ አትበገሰያ። ሸባባትመ ለኢተርፍ ዋጅብ ወጠን ቱ እንዴ ቤለው፣ ወጠን እግል ልክደሞ እስክ ሳወ አውሐዘው። እግል ፈነ ሸባብ ለትበገሰ መሽሩዕ ቱ እንዴ ቤላ ሸክለ ወዳይ ዐለ። እት እዲናና ለህለው ወለሐልፈው ዲክታቶሪይን አንዝመት፣ ዕምር ኪሲሆም እግል ሊሪም፣ ምነ ለአፈጉሩ መሻሬዕ እት አወለይት ደረጀት ለልትረተብ ፈነ ሸባብ ቱ። እት መራቀበት ሸባብ ሐቆ ተዐወተው፣ እምበል ሸክ፣ ክርሲሆም ክምሰል ጠፌሕ ወዕምሮም ክምሰል ረይም ሰኒ ወአማን ለአምሮ። እብሊ ቱ ህዬ፣ እብ ለገብአ ልግበእ ምስምሳ ነጋጊር ሐርብ እንዴ ዘብጦ ለልትረአው። ሸባባት ህዬ፣ ዕጨይ ሕዮ ናይላ ዕምር ስልጠቶም እግል ለአሪሞ ለአንበተው ሐርብ ገብኦ። አው ህዬ፣ ዐድ ወከደን ለአመሮ እቶም፣ ከወጠኖም እንዴ አበው፣ ክም ለሐዱገ እሎም ወዱ። ጀብሀት ሸዕብየት ለእግል ዐማር ወጠን እንዴ ትቤ እት ሐቴ አካን ጃምዐቶም ለዐለት ሸባባት፣ ምን አወላይት እስክ ሳድስ ደውረት፣ ሳወ ተውዩ ለዐለት ደቅብ ወነሻጣት ክምሰል ረኤት፣ እሎም መስሎ ሸባባት ሳርሖቶም ወጠለቆቶም ሰበት አፍረሀያም፣ ምን ሐዲስ ሰነት 1997፣ መሽሮዕ ዐማር ወጠን ለልብል እብ ፍንቲት እት ሬፋት ዐድ ላቶም ሸባባት ለአተጀሀ ፈነ ሸባባት አትበገሰት። መጥመጦር እሊ ህዬ፣ ምስላ ምን ሜዳን እንዴ ረፍዐቱ ለአምጸት እቢ፣ ክራህየት ወቅብብ ወያኔ እብ ምስምሰ ሕዱድ ሐርብ አቅርሐት። ዲበ ሐርብ ለልትቃመዶ ወለፈኑ፣ ለምኖም ፈሮ ሸባባት ኤረትርያ ሰበት ቶም፣ ወያኔመ እበ ተትዐጅብ ሻፍገት ገበይ ደላሊክ ሐርብ ዘብጠት። ሀደፍ ክልኢቶም አንዝመት፣ ሕስ ሰበት ሸቢህ፣ እዲነ ንዕኖ ኢፋልኩም መሻክልኩም እመቅርሕ ሎሉ ምን ቴለቶምመ ለሰምዕ ኢትረከበ። ለሞተ ሊሙት፣ ሐርብ ኢበጥርኒ። ምን ባድመ ፈገርነ ምን ገብእ ጸሓይ ሞተት፣ አው እም ውዳቀ ፈግረት በህለቱ እንዴ ትበህላ፣ አዳም እት ሐያቱ ለኢረአዩ ወኢሰምዐዩ አደፋራስ ረአ። እሳት ምን እም ሐጀር እስክ ቡሬ ለኤት። ምን ክልኢተን ድወል ዝያድ 100,000 ሸባባት እሳት በልዐቶም። እት ደንጎበ ሐቆ እሊ ኩሉ ፈና፣ ክማ ሰልፍ ኢፋልኩም ምስል ትገሰው ወለመስአለት እብ ሰላም ባልሕዋ ልትበሆላ ለዐለው፣ እብ ሰነት 2002 ለቀድየት እት ጣውለት አንተሄት። ሐቆ እላመ፣ ለዲብ ኢትዮጵያ ዝማም ሰልጠት ጻብጥ ለዐለ ሕክም፣ ለፍርድ ሰበት ኢትከበተ፣ ሸዕብየት ብድሆ እንዴ ትቤ፣ ምን ሐዲስ እግል ፈነ ሸባብ ኤረትርያ ምስምሰ ረክበት። እብ ደረጀት ተዕሊም እት ለትወቀለ ምስተወ እግል ልብጽሖ ወዐዶም እግል ልስደው ልትሐለሞ ወእግል ምስተቅበል ለሐስቦ ለዐለው ደረሰ ካልአይት ደረጀት ድራሰቶም እሳወ እግል ለአተላሉ ሸዕብየት፣ እት ሰነት 2003 ቀራር ሐዲስ አፍገረት። መሽሮዕ መድረሰት ዋርሳይ ይከአሎ። ለህደፍ እሙር ቱ። እብ ቅድየት ወጠን ሰኣላት ለለበዝሐ ሸባባት እት ሐቴ አካን እንዴ ጀምዐከ፣ እብ መረዊ ወተህዲድ ሳዋ እግል አብደዮት እት ኢኮን፣ እመ ማን እግል ምስተቅበል ወጠን ወምዋጥን ለለሐስብ መትከራይ ሳዋ ፋኢደት ይዐለት እቱ። አጀኒት ውላድ 16 ወ17 ሰነት እመ ወረሳወ እንደ ከብከብካሆም ወበዐስከርየት ልቦም እንደ አብዴከ እቶም፣ ስያሰት ወመስኡልየት ናየ ሌጣተን። እንቱም ለትበህለተኩም ውደው። እብ ሐቅኩም ኢትጣልቦ ወኢትሰአሎ። እምበል አማውር እሊ ሳወ እሊ ሚ ብዕድ ለአስተፊዶ ምነ? እብሊ ቱ ህዬ ሸባባት አንሶም ወተባቶም እብ ስሜት ክድመት ወጠን እት ክድመት ጀነራላት ወብዕዳም መስኡሊን ትፈረረው። ሰሮም እት አውዐሎት ንዋይ ድባጥ ወሰሮም እት ብንየት አብያት መስኡሊን እንዴ ልትፈረሮ፣ ምስተቅበሎም ጸልመተ። ልብ ስሜት ተዕሊም ወክድመት ወጠን ሳወ ለትከረየ አዋልድ ነኣይሽ፣ እግል መስኡሊን ወሙደርቢን መዐስከር ሳወ ወብዕዳም፣ ምን አስተዮ ጀበናት ወሕጽበ ልባስ እንዴ አንበተያ፣ አስክ ኩሉ እሲት ምስል ብእስ ሐላለ ለትወድዩ እግል ልውደያ ክም ልትቀሰበ ብዝሓም ለሸህደወ አማን ተ። ለዲብ ሐርብ ሕዱድ ለፈነው ሸባባት ኤረትርያ ምን ሳወ ብጉሳም ቶም። ለእርድ ወሰመ እንዴ መረአቶም፣ ገበይ ዐለዮ ለጣየመው ከዲብ አብሑር ወሰሐረ ለሞተው እሳወ ለዐለው ቶም። ለዲብ ለጆት ገበይ ለዘበው ወእግል ልትዐጠቆ አላፍ ዶላራት ለትደፈዐ ወልትደፈዕ እቶም ለሀላ ምን ግብርነት ሳወ ለሀርበው ቶም። አስክ አዜ፣ እብ ስሜት ክድመት ወጠን፣ እት ክድመት መስኡሊን ፍሩራም ለህለው ሸባባት ሳወ ለዐለው ቶም። ከሻብየት፣ ለዲብ ሰነት 1994 እብ ስሜት ክድመት ወጠን፣ ዲብ ሰነት 1997 እብ ስሜት ዐማር ወጠን፣ ወዲብ ሰነት 2003 እብ ስሜት መድረሰት ዋርሳይ ይከአሎ ለአፍገረቱ መሻሬዕ፣ እግል ፈነ ሸባብ ለትበገሰ ዐለ። ሓይሳም መተንስየትነ፣ እግል ፈነ ሸባብ ለትበገሰት ዐማር እት ሐንቴ ለትብል ርእስ ለዳሌት ዘዐት ሰእዮብ ተ ለሰመ ጸንሐኩም ወዲብላ ታመት ህሌት። ቤታ ወነርሕዩ ትግባባ። እስኪ ቤላ ለልብዬ ደርብ ሻምኪ ሀርከታ። እንቲ ቱ ስራይ ልብዬ ወእድንያ ለዘታ። ዴሪ ሻምኪ ቀትሌኒ ልብዬ እኪ ምን ፈታ። እስኪ ቤላ ለልብዬ ደርብ ሻምኪ ሀርከታ። እንቲ ቱ ስራይ ልብዬ ወእድንያ ለዘታ። ዴሪ ሻምኪ ቀትሌኒ ልብዬ እኪ ምን ፈታ። ንጉስ ሀላ መንደላይ መሬሕ ሀላ ወዋሌ፣ እግል ወቀይ ልዳሌ፣ ሆርየው ወዘው ግንዳሌ፣ ለአምራ ገበዩ ስለለባ ልዳሌ፣ ኢለኖ ከሰብ ቀብል ምን አርደቱ ዲብ ዋሬ። እሊ ባትክ መንደላይ ሾከት መርክ ወተዋይ፣ ዐንደልቶ መግል አባይ፣ ምናት ሽፍሩ መንህባይ፣ አፍያቱ ይትዋለባ፣ አስክ ከደን ወረባ፣ እግል ዐምሩ ሞዳያ፣ ገብራ ወላ ዐይባ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አስክ ሰኔ ለዘባን እብ ኬራ ሻምኪ ትልብዬ ሔላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አስክ ሰኔ ለዘባን እብ ኬራ ሻምኪ ትልብዬ ሔላ። እብ ኬራ ሻምኪ ትልብዬ ሔላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አስክ ሰኔ ለዘባን እብ ኬራ ሻምኪ ትልብዬ ሔላ። አስተንሲኒ ክቡዳ እብ ጀላኪ ዜደባ። ሀሌት ምሮቼ አስክ ሰኔ ለዘባን ኬራ ሻምኪ ትልብዬ ሔላ። እብ ኬራ ሻምኪ ትልብዬ ሔላ። ኬረን ሰእዮብ። መስኡል መን ቱ? መርሐብ ብኩም ሐይሳም መተንሴትነ፣ እት ራብዓይ ክፋል አቅቡላም ክም ህሌነ፣ ምስል ሙቃትል ወዕዱ ክድመት ወጠንየት ዑስማን አድም እድሪስ እንወዴ ለህሌነ ሙቃበለት፣ ዝክረያቱ ዲብ ምዲርየት መንሱረ፣ ቀደም 27 ሰነት ለገብአ ዐመልየት እክትጣፋት ዲብ መንሱረ ወደዋሒሃ፣ እግለ ዝክረያቱ ቱ ለስእለነ ለሀለ። ፈእትሊ እት ራብዓይ ክፋል ከማን እግል ነአተላሌ ቱ፣ እተ አፍራድ እተ ወቅት ለመዋጥኒን አክተጠፈዎም። መርሐብ ብከ አቡ ዐፋን፣ ዲብ ራብዓይ ክፋል እግል ነአተላሌ ቱ ምስል። ሐባበ ዐሸረ፣ ሐባበ ዐሸረ፣ ሬድዮ ሰእዮብ፣ አና ዲብ ራብዓይ ሀደ ትብለነ ህሌከ ዐሊ እድሪስ ዲቡ እግል እትሃገ። አይወ፣ ራብዓይ ክፋል ዲብ ዐሊ እድሪስ ታርፍ ምነ፣ ዐሊ እድሪስ ዲቡ እግል ንትሃጌ ቱ። ክመ ለእንዘክረ አነ ዐሊ እድሪስ አስተብደ ዲቡ ሙባሸረተን፣ ዐዱ፣ አካን ሚላዱ ወዕምሩ ወሓለት ወዝሩፍ መዒሸቱ ከፎ ዐለት ወሙስተዋሁ ተዕሊሙ እሊ። ትፈደል። አይወ፣ መውሉድ ጠብዐን ዐሊ እድሪስ ዐሊ፣ መውሉድ 69 መውሉዱ፣ ጠብዐን ሱዳን ነብር ዐለ፣ ቃይቱ፣ ያነ ባዕድ 95፣ 94 ዲብ አክሩ እት ምዲርየትና መጤና፣ ፌለን ሖናቱ ወደዐቱ ወደው ዐዱ አተውሌቱ ዲብ አተውለት ወለደ ምዲርየት መንሱረት ዐለቱ። ወለ ዐሊ እድሪስ ዐሊ ፌለን ውላድ ይዐለ እግሉ፣ ካሰተን እስቦዕ ኢወዴነ ዲብ እስቦዕ እትሃድ ሸባብ መክተበት ዲቡ ያኒ እግሉ ሐሬና፣ ሕነ ኖስና፣ አና ኖሴ ምን ድምነ ሆሮ አና ዐልኮ ዲበ፣ ያኒ እግሉ ሐሬና ህቱ ለሐይስ አቢናቱ፣ አቢቱ፣ ሩይቱ ወሳሜ ተንበከ፣ ያኒ እግሉ ወዴና፣ እስቦዕ እንዲ ወደ ፌለን አከካፈው። ዲብ ሚ ሐሬኩም ልጃን፣ ያኒ ዲብ ሚ ቱ ለእግሉ ሐሬኩም? እትሓድ ሸባብ፣ እትሓድ ሸባብ። አይወ፣ እትሓድ፣ ናይለ ሙዲር ፈርዕ እትሓድ ሸባብ፣ እትሓድ ሸባብ ዲቡ ነዝመ ዐልኩም፣ ያኒ፣ ወቅት ለ? አይወ፣ ክድ ለየ አዳም ልትነደም ዐለ። አነ ዳም ምን ድምነ አወል ዓርድ ዐልኮ ዲበ ለህይ፣ አይ ነፈር መስኡል እንደ ገብአ ዲበ እትሓድ ሸባብ ለመቲ እግሎም ዓርዶም ዐልኮ መረ ሀይ፣ ያኒ፣ እግልዬ ሽውየ፣ ያኒ፣ ክመ ጠቁኒ ወደ ዐለ። ላኪን አና ደ እግሉ ሐሬኮ ለዶል ለህይ ቀናትኮ ለእድሪስ እግሉ ሐርያም ህሌነ ቤ ወኩሎምመ ዲበ ህጌ ለናየ ሰጠው ወእስቡዕ ወላሂ ያኒ አነ አስተቅርብ ያኒ እስቡዕ እንዲ ወደ ያኒ አከተፈው። ጠይብ ዐሊ እድሪስ፣ ለወቅት ለሰነት ከም ዐልነ? ለሰነት ከም ቱ እሊ? ሰነት ከም ቱ? እሊ 95 ተ። እሊ፣ ያኒ፣ ዐሊ እድሪስ፣ ያኒ፣ የውም 10 ሸህር 6 95 ተ። 95 የውም 10 ሸህር 6። ያኒ፣ ህቱ ለወቅት ለእንቱም ሓይስ ቱ ወፋህም ቱ እንዴ ቤልኩም ዲብ እትሓድ ሸባብ ናይለ ሕኩመት ዲቡ መስኡል ሐሬኩሙ፣ ወኪል። ወህቶም ህዬ ሐቆ ከም ዮም መጽአው ረፍዐዉ። ምን ቤቱ ረፍዐዉ፣ ምን አይ ካን ረፍዐዉ? ነፍስ፣ አነ ፈጅር ሌጠ ሰዓት 4 ነፍስ ናይ ክምሰል ናይ በኪት ነስአዉ። ሰዓት 4 እንደ ነስአው ነፍስ፣ አነ ናይ ክመ ናይ ሰዓት በኪት በስ ሰዓት 4 ሐረሰው። ምን ስካቡ በስ በቤት ለሰክብ ዲበለ ዴዋን ዐለ። ጠብዓን ቤት ሕቱ ጀፈሩ። ያኒ ዴዋን ዐለ ምነ ሐረሰው። ፈጅር አነ አቃቃናትና፣ እበ ገበይ አነ እንደ ሐልፍ፣ ዐለ ሀላ ቤላ፣ ዐሊ ሀላ፣ ዐሊ ሊሪት ጌሰው እቡ በየ አነ ቀለ እሙር ይሀላ ቤለተነ ለቱ። ጠይብ፣ እሙ አቡሁ ለወቅት ለሀ ቱ ምን ሱዳን ዐድ፣ ሱዳን ሐድጎም ከማጽ ዐለ? ዐዱ። አይወ፣ አይወ፣ አቡሁ ሙዲር፣ ያኒ፣ ማይቱ፣ ፌለን፣ ናይሽ እንቱ ማይቱ። ሕውሁ፣ ማ ፌለን እንሰር ዐለ፣ ህዉ ምን ለምን እቡ እንሰር ዐለ፣ ዲብ ሱዳን ዐለ፣ ወወልደይቱ ሱዳን ዐለ። ወነፈር ይሰአለ ምነ ሐቆ ትረፈዐ? ሐቆሁ ትረፈዐ፣ አስክ አደ ነፈር እሱል ምነ አለቡ። ምነ ዐደ ጀማሂር፣ ለጀማሂር ሰአልኩሞ? ላዝም፣ ያኒ፣ አነ እሊ፣ ናይ እትሓድ ሸባብ ዐለ ወመስኡል ሐሬናሁ፣ ፌለን ኖስኩም ዐልኩም እዳረት እንቤ ሺ እሊ ለከስሱ ቤለውነ፣ ለከስሱ፣ ከስስ እለ እደ እንትም በስ ምን ኬኑ፣ ያኒ፣ ሕደው ቤለውነ በስ። ጠይብ፣ ለሕቱ ሰአልኩመ፣ ሚ ቶም ለመጽአው? ዐረብየት ተ ለመጽአት ወላ አትፈ ብገር? ላሊ፣ በስ ገውሀት ተጦረ ሰላተ ፈርድ እግል ሰለ ጌሰ እበ አና ወለቤት አከሬኮ ለዶል ለህይ፣ ያኒ፣ ኖሲ ነቅሜኒመ ቴለተተ። በስ፣ ያኒ፣ አደደ ሰጃዐቱ፣ አደደ ሰጃዐቱ ኖሲ ነቅሜኒ እግል ምን አስእሉመ፣ የምክን፣ ያኒ፣ ትደንገጥ ምዬ እንደ ቤለቶ ቤኮ፣ ያኒ፣ የሰሌኒ ቴለተተ። ተማም አቡ ዐፋን። አዜ መሰለን፣ ዐሊ እድሪስ ንኡሽ እንዴ ላቱ ጠብዓን ለጌሰ ወለነስአዉ፣ ጠብዓን፣ ከም 20 ሰነት ቱ፣ ከም 20 ሰነት ሐንተ ምድር ለነብር፣ ያኒ፣ ሀለ እግል ቲበል ከማን፣ ያኒ፣ እሊ ኢኮን፣ ሳህል ኢኮን። እስኪ ከሸዐብ ዓመተን፣ ሸዐብ ናይ ሙዲርየት መንሱረ ዓመተን፣ ምንተ ምን ዐተውለ እንደ አስተብዴከ ወዓመተን ዲበ መንጥቀት ሌሀ፣ ያኸ ለሸዐብ ሐቆ ለእክትጣፋት እሊ ለሐስል ዐለ፣ ያኒ፣ እንተ ዲበ ገጹ ምን ትርኤ ዲበ ዐልከ? ኖስ ኖሶም ምን ልትበሀሎ ዐለው ለወቅት ለሀለ ሸዐብ? ህጅክ ልትሃጀኮ፣ ጀበነት እንደ ሰቱ፣ ዲብ ገበይ ልትሃጀኮ፣ እብ ከፎ ሸርሖ ዐለው ለሓለት እለ፣ ያኒ ሕኩመት ክእነ ትወዴ፣ ሕኩመትነ እለ ለእግለ እንሳዕድ ዐልነ ዲብ ሰውረት ወእግሎም እንረፈዕ ለዐልነ ወእግሎም ምስሎም ክእነ አጀኒትነ ውላድነ ሰብእነ ነስኦ ከለአበድዎም ምኒነ። ያኒ እስኪ ለዝሩፍ ናይለ ሽዑር ናይለ ሸዐብ መ ዐለ እተ ወቅት ለሀ። ወላሂ ያ ኡስታዝ ዓድል፣ ያኒ ፍዕለን፣ ሸዐብ ኤሪትርያ ክመ እንተ ኖስከ ተአምሩ፣ ኩልና ክመ ነአምሩ፣ ሸዐብ ኤሪትርያ አነ ብዶር አምር ቱ፣ እንታመ ፍዕለን ተአምሩ፣ ኩል ለአምሩ ቱ፣ ካሰተን ዲብ እሊ እክትቱፋም ዲቡ፣ እግል ትሕደግ፣ ሕደግ፣ ያኒ ለፈረዕ ናዩ ናሱ ለጀኒቱ ልግብኦ ወለዋልዴኑ ልግብኦ፣ እብ ናህየት ናዩ ኩረሲ ሀመቶ እግልሚ ምን ትብል፣ ያኒ ነፍስ ለአሰር ለናዮም እግል ንትበዕ ቱ ለልብል ረአይ ሰበት ዐለ፣ ካሰተን እትሊ ዐድና በህለት፣ እሊ ሰበት ዐለ፣ ያኒ እግል ትሽረሕ ወእግል ትዳግም ኢትቀድርኒ። ምስል እንዴ ትገሴካመ፣ እሊ ህግየ ለልሐርስ እካ የኔ ምን ድምነ ሚ ትብል፣ ምን ድምነ ናደዳት ምነ ጀዋሲስ ኦሮት እግል ቲበል ቀድር። እሊ ዐቅድ ሰበት ሀለ ዲቡ ተ፣ አነ ፌዕለን አነ እብለ ተሌኮ ኡስታዝ ዓድል። እሊ፣ ያኒ፣ ሕኩም እሊ፣ ሕኩም ጃኢር ወሕኩም፣ ያኒ፣ ዛልም ሰበት ገብአ አነ፣ ያኒ፣ ኬን፣ ፌዕለን አነ ሬድዮ ሰእዮብ ዲብ ክርንየ እግል አስሜዕ፣ ሬድዮ ሰእዮብ ምን አንበተ፣ ያኒ፣ ሬድዮ ሰእዮብ እንሻአላህ ክመ ስሜቱ እግል ልግበእ እግልነ ወአትሐዜ እግልሚ ምን ትብለኒ፣ እለ አነ በክት እንዴ ረከብኮ ዳቱ፣ እለ ሐቀ ሸርሐኮ ዳቱ አነ ምን ተሽሂድመ በስ ያኒ ኦሮ ሸሂድ አነ በስ። ወላሂ ጠብዐን አቡ ዐፋን፣ ሕነ ለሓለት እግለ ነብር ለዐልናተ ዲብ ዐድነ ወዮም ሕናመ ኩሉ ነዓይሸ ዐልነ ሸዐብ፣ በስ እብለ ጊስ ቤለው ምን ገብእ እብለ ገይስ 10 ጀልደት ሐክመው ምን ገብእ 20 እግል ኢትግበእ ዲቡ አጊድ አጊደከ፣ ካርዩኒ በስ ጅለዱኒ ወዛብጡኒ ብላ። ያኒ ሸዐብ ሓለት እለ መርሐለት እለ ባጽሕ ለዐለ ሸዐብ ማለ ማለ እግል ሰውረት ኖሱ እንደ ከድም፣ ያኒ እሊ ሸዐብ እሊ ሸዐብ ሳህል ኢኮን እግል ሰውረት ረፍዐየ ወአኺረን ወትከበተየ ዲብ ምዱን። ላኪን ጀብሀት ሸዕብየት፣ ያኒ ብለ እግል ትጃዝዩ ይዐለት እግላኒ፣ እለ ህዬ ያኒ ሰውረት እግል ቲደየ ይዐለት እግላኒ። ዐለ ኩሉ ሓል ያኒ ሕነ ለመውዱዕ እሊ፣ ያኒ፣ ኢልትከለስኒ፣ ያኒ፣ ለከ፣ ያኒ፣ ንትሃጌ ዲቡ ቤነ ምን ገብእ ኢልትከለስኒ። ሕነ ላኪን በስ ቅያስናተ ወሒለትናተ ለእንዘክር ለነ እሊ መዋድዕ እግል ልትወሰቅ፣ እግል ልትአከብ ወለ አጅያል ብዕድ ከማን እግል ልስመዕ ወእግል ለአምር። እንተ ጠብዐን አቡ ዐፋን አዜ እስኪ ዲባ እሊ ለወቅት ለሀ ያኒ፣ እት ከረ አቡ ዑስማን አቡ ጠዊል እንደ መጽኦ ወእንደ ረፍዖ እንደ ለዓሞ፣ ከም ሙስሊሚን ቶም ወሙስሊሚን ሐዎም ቶም ለረፍዖ ለዐለው። እንተ ለወቅት ለሀ እስኪ አዜ ዶል ትዘከሩ። ያኒ፣ ሚ ትብል እስኪ ለሽዑር ለናይከ፣ ያኒ፣ ሚ ቱ እንሳን እስሌማይ እንደ መጽአ ዲብ እግል ሑሁ ክን እግል ልሽተፉ ወገጹ እግል ለዓሙ ወምን ከብድ እማቱ ወምን ከብድ ውላዱ እግል ልርፈዕ እንደ ረፍዕ ለወቅት ለአዜ እንተ እስኪ ዲብለ ወቅት ለእንዴ ትዘከር። ወላሂ፣ ያኒ፣ አድንየ አወል መደወረት ኡስታዝ ዓድል፣ ያኒ፣ እንተ፣ ያኒ፣ ፍዕለን እንተ መስኡል ግበእ፣ ሸዐብ፣ ያኒ፣ እሊ ሸዐብ እሊ፣ ያኒ፣ ሸዐብ ልትሐቀፍ ሸዐብ እንዲጎ፣ ሸዐብ ልጃደ ሸዐብ ኢኮን፣ ፍዕለን፣ አነ እበ አምሩ ሸዐብ ኤሪትርያ፣ ሸዐብ፣ ያኒ፣ ሀይን ኢኮኒ። ላኪን፣ እሊ ካሰተን እሎም እግል ልንስኦ ለመጣለው ፍዕለን ሐዎም ቱ፣ ሐውና ቶም። ላኪን አነ ወላሂ፣ ወላሂ ያ ኡስታዝ፣ ሽውየ ንእሽነ ዐለ እግልዬ፣ ወእክል እለ ቂመትመ ዲብ ለህይ ይዐለት እግልዬ እንዲኮ፣ ወላሂ ዐደድ እለ ዐልኮ፣ በስ በረ ፍገር እንዲኮ፣ ያኒ ኖስ እንሰር እንዴ ገአኮ እግል እሽጌ ማ ሕሳብ ይዐለ እግልዬ። ላኪን ፍዕለን ያኒ ኦሮ፣ ያኒ፣ እቢና አቄ ሀላ ንእሽነ ብድህት ያኒ ለርኤከ ለሰበት ገብአት እንዲኮ፣ አነ ወላሂ ለነፈር ያኒ ቅነ ለወደ ለዐለው ዳቱ አስክ አዜ ወላሂ ያኒ ኢሰክብ ምን እብለከ ምን አማን ለሬመ ኢኮን ያኒ። ተማም አቡ ዐፋን፣ ፍዕለን እበ ወቅት ለንእሽነ ዐለ እግልከ ወእንቱም ከማን ዲበ ዱፍዓት ናይ ክድመ ወጠንየ ከማን አጊድ መጸተኩም ወእባኩም ነኣይሽ እንዴ ህሌኩም ክድመ ወጠንየ ወዲብ ጀብሀት ዐሰብ ግስኩም። ጠብዓን ምኑ ሐርብ አስተብዳ ወዋሰልኩም እሊ ወአክር ፈትረት እንተ ፈገርከ ምኖም። እስኪ ለግተፍግረከ ምኖም ለቀድረት ለተፍኪር ከፎ መጽአከ? ዐድከ እንደ ሐደግከ፣ ለኩሉ እንደ ሸገግ ለዐልከ፣ እንደ ሐደግከ እግል ቲጊስ፣ ያኒ፣ ምን ርኤተከ፣ ያኒ፣ ምን ትርኤተከ እመት አለበ፣ ያኒ፣ አፎ በዲል ኢገስከ ምነ? أول بارك الله فيك يا أستاذ عادل። አነ ለአፍገረተኒ፣ ያኒ፣ ሺ ሸዕብ ኤሪትርየ እት ኩሉ፣ ያኒ፣ ለጋብአት ሚ ተ ምን ትብለኒ፣ ሐቴ ለአወላይት እለ ያኒ ለእክትታፍ ዲበ ሸዐብ ለገብእ ዐለ ካልኣይ፣ አነ 21 ሰነት፣ በዕድ እሊመ 21 ሰነት አነ ሐቆ። ሹፍ፣ ያኒ ምን 95 አልሀዳ፣ ያኒ 2013 ሸህር 12 ዮም 12 አነ ትፈንቴክወ፣ ያኒ ለደውለት እበ ትፈንቴከ ምን ትብል፣ ሰነት 2013 ሸህር 1 ዮም 21 ዐመልየት ናይ ከለወድ ዐሊ፣ ከለሰአለ ዕስማን ለገብአት፣ ያኒ ፌዕለን ኩሉ ለለአምሩ ቱ፣ ያኒ ሓይስነ ወድ ዐሊ አስተሽሀደ ዲበ። ነፍሱ ዲባት፣ ያኒ አነ ፌዕለን አነ፣ ያኒ መስኡል ለዐልኮ እግል እሽራሕ እግልከ፣ ወለ ክፈል ዴሼ ክፈል ሰራዊት 25 ዐልኮ፣ ወመስኡል፣ ያኒ ስታፍ ስለያ ዐልኮ። ሓለትዬ አነ ኖሴ እግል ርሔ ሚ እግል እበለ እቀድር፣ ሰኒ ዐልኮ እግል እበለ እቀድር፣ ያኒ ለዴሽ ለመስኡሊን ለብዕድ ዴሽ እንዴ ኢገብእ ወለብዕድ ልግበእ ኩሎም፣ ያኒ በዕድ ሰነቴን ገይስ ዐለው። አነ በዕድ 6 አሽሁር 7 አሽሁር ገይስ ዐልኮ፣ ዐድዬ ገይስ ዐልኮ። ላኪን አክር እግልዬ፣ ያኒ ክማ እንተ ቴልከሀ፣ ያኒ እግልዬ ለሐረሰት ምነ ደውለት፣ ያኒ ነፍሱ ተለወድ ዐለት አበጠወ እጅትማዕ እንደ ወደውነ ማርሀየ ሀይሌ ምኑ፣ ምን ማርሀይ ጋንተ እስክ ማርሀይ በጠሎነ ለሀላ እጅትማዕ ወደው እግልነ ከአዴከ፣ ያኒ ለዴሽክም እነ ዐመልየት ጋብአት ህሌት፣ እንስርያት ወዲንያት ጀብሀት፣ ያኒ ለወድወ ዐለው እት ከብድነ ሰበት ጸንሐው። ሙስጠፈ ኑር ሁሴን ሙዲር አልካርጅየ እግል ልግበእ ወዐብደለ ጃብር ሄኒ ረኢስ ደውለት እግል ልግበእ፣ ያኒ እንቅላባት እንደ ወደው ከለወድ ዐሊ፣ ሳልሕ ዑስማን፣ ያኒ እለ ሰበት ገብአው፣ አደ ለዴሽክም ምስልክም ተሀላ ኦሮከ ረአይክም እግል ተሀበ ዲቡ፣ እግልሚ ለዴሽ እግል እግሽግሽ እግል ኢብል ወእግል ኢበል ያኒ አከይ ንየት እግል ኢውዴ ሽርህዎ እግሎም እንደ ሸርሆመ፣ ያኒ ክእነ ወደውነ ከአዴ ሄት ምትሐትነ ተዐጣሞም ህሌነ፣ ምነ አመረ ለራዲ እበ ጣብጠ ሰለስ ዮም ራዲ ከማን ባጥራ ፌለን፣ ያኒ ቴሌፍጅዮን ይሀላ ወፋዲ ዐለ። ራዲ እግልሚ ኢባጥር እንደ ቤለው ለዴሽ አቀት ሀገ፣ ሕነ እግል ኒበል ሰበት ኢቀደርነ፣ አወል እጅትማዕ ወደው እግልነ ከእሊ ህግየ ሐቀ ቤለውነ ዴሽክም ኦሮከ ረአይኩም ሀቦ ዲቡ። ዴሽክም ሰኔት አስምዑ እንዲኢኮ፣ ክእነ ወደው ከክእነ እንቅላባት እግል ገብአ እግል ኢትበህል፣ አዴከ ካፍሖ እግለ ዴሽክም ቤለውነ። ለምዕል እለ አነ መረት ቀዲም ክደግታም። መን ቱ ለእጅትማዕ ለወደ እግልኩም? እንቱም ከመስኡሊን በይንኩም እጅትማዕ ወደ እግልኩም። መን ቱ? ለእጅትማዕ ለወዴነ ናይ ግንባር ወናይ ቁብ ሰራዊት ቶም። መን ቶም? አስማዮም ትዘከሩ? ቻይና ቱ። ቻይና ቱ ለእጅትማዕ ወደ እግልኩም? ቻይና ቱ ለእጅትማዕ ወደ እግልነ። ወለካልኣይ መን ዐለ ምስሉ? ናይ ቁብ ሰራዊት ወዲ ወልዳይ ዐለ። ወዲ ወልዳይ። ህቶም እጅትማዕ እንደ ወደው ለሸለል ዲበ ደውለት ለሐስለ ምን ራድዮሆም ምን ቴሌቪዝዮኖም ሸርሐው እግልኩም፣ ወእንቱም እግለ ጄሽ እግል ትሽርሖ ለስእሉኩም ዐለው። فعلا። ሚ ቤለው ዲብ ከረ ወዲ ዐለ ወቅት ለህ ምን ልብሎ ዲቦም ዐለው? እስላሚይን ቶም፣ እሎም እብ ዑንስርየት እብ ናይ እስላም እብ ናይ ክስታን እግል ክምሰሉ ቤለው። አይወ፣ ሆየ ሆከ ወዲንየት ወቀበልያት ሰበት ከብድነት አና ናይ ጀብሀት መዲር ለወድወ ዐለው፣ ጀብሀቲን ዲብ ከብድነት ሰበት ጸንሐው፣ ያኒ ቤለውነ ፌለን እንደ ፈላለዎም፣ ያኒ ዐብደለ ጃብር ወዚር፣ ያኒ ረኢስ ደውለት እግል ልግበእ ወሙስጠፈ ኑር ሁሴን ያኒ ወዚር አልካርጅየ እግል ልግበእ እንደ ብለ ወጠነዎም፣ ያኒ ለዐመልየት ወደው ወፈሽለው ለዐመልየቶም ሄኒ አትሄቱ ቁጥርና እትዮም ቤሎም። ሕነ ጻብጣሞም ህሌነ ቤለውኩም። ሕነ ሕነ ጣብጣሞም ሀሌነ። ወእንቱም ሐር እግለ ጄሽ ሸርሐኩም እግሎም፣ እግለ ጄሽ ሸርሐኩም እግሎም እጅትማዓት። ፌዕለን፣ ሕነ አደ ለዶር ለሀይ ዎሮከ ያለይት ያነፍስ ሀሌኮ፣ ያኒ፣ አነ ለዶር እሊ በስ አዲል ክደ በስ፣ ያኒ፣ ምን ላይ ላ በስ አዲል ክደ ትመርቆኮ። እንተ ሸዑርከ ሽወየ ለዐለ። ለብዕዳም ህዬ ለሙስሊሚን ለብዕዳም ዲበ እሊ ለዐለው ወላሂ፣ ያኒ፣ ፌዕለን አነ አደ እተ እጅትማዕ ለሓድራም ዐለው ምስልነ ምኖም፣ ወላሂ፣ ያኒ፣ ምኒነ ለአስላም ምኒነ ለዐለው ምኖም ኦሮ እንደ ቀንጠቅን ለትሃገ ለቡነ ኦሮ፣ ያኒ፣ ሐበሺቱ ትሃገ መቤላ፣ ፌዕለን፣ ያዶል ቤላ፣ ያኒ፣ እሊ ወድ ዐሊ። ወድ ዐሊ እንሳን ዓምር ቱ ወናስ ፋርስ ቱ። ወሳሌሕ ዑስማን፣ ካሰተን ጀብሀት ዐሰብ የነ ብረቡ ወብድ፣ ያኒ፣ ጣጣመ ሌነ እንዴ ገዶሩ ይጣባጥና። ዶብየ መዲር ወጣጣት ዐለት። ላኪን እሊ፣ ያኒ፣ ቀለጥ እሊ፣ ያኒ፣ ግልባ ያለት እግሉ። ቀለጥ እሊ ግልባ ያለት እግሉ ወድ ዐሊ፣ ያኒ፣ ምን ምየ ሐተ ለቀለጥ ለወደ ቅነህ ቀወዴኩም፣ ያኒ፣ አነ ወላሂ ናይ ካሰተን ናይ ሳሌሕ ዑስማን፣ በስ ዲበ አነ እግል እትሃጌ ቱ፣ ሳሌሕ ዑስማን እግል ልትጸበጥ ዋጅቡ ኢኮን። ምኒነ ነፈር አነ ፌዕለን አነ ምን ድምነ ኦሮ ምኖም አነ እግል ነፈር እንደ ቃንጻ አነ እግል እትሃጌ ኢቃደርነ። እግልሚ ምን ትብል ፌዕለን ህቶም ኖሶም ሸርሕወ ሰበት ዐለው አስላም ቶም ያኒ ናይ ጀብሀት ከብድነ ሰበት ጠነው ቅነ ወደው ሰበት ልብለ ዐለው ኦሮ ከእግለ ርሔነ ጠብዐን ፈርሐነ። ኦሮትከ ዲብ አርወሐተ ፈርሀ ካሰተን ለሙስሊሚን ዲበ ከብደ እጅትማዕ ለዐልኩም። አይወ። ወላኪን ሌህ ለተሃገ ህዬ ክስቴናይ ቱ ለለ ክነ ቤለዮም። ፌዕለን። ወሐይናይ ቱ ደ። ጠይብ፣ ምን ወቀት ለሀይ እንተ መረትከ ዲቦም? ምን ላይ ለትመረትከ ደ፣ አደሚ ቤለውኒ፣ ያኒ ፌዕለን ቅብሉላት ናይከ እንደ 12 ነፈር ናይ ምነ ስልያገ ለጋይሳም ሀለው እግሎም ሀምሰና ቤለውኒ። አይወ። እግለ አጀሎም። አይወ። አይወ። ከላስ እቤ አነ መርሐ ጋንታ ዐለ ኩናማይ፣ ወድ ዑስማን ረመዳን ኩመይ ልቡሉ። ፌዕለን እግሉ ሐረስኮ ወቀናት ለዐመላ ኢለ ቀናትኮ ወላሂ ያ ኡስታዝ ዓድል፣ ያኒ ፌዕለን ረቢ ኖሱ ወሱልየ ዐለ። ያኒ ያዶል፣ ያ ረቢ ዐመል ጀማት በስ ቀናትኮ ምኑ፣ እንሻአላህ ዐመል ጀማት አነ ደቀይ ገይስ ህሌኮ። እንሻአላህ ዐመል ጀማት ዛቱ ለደውለት እትፈንተየ። ወላሂ ያኒ ለከልመት ጃሲ ከ እትዘከረ ጀማት ሐምዳይት አቴኮ። አነ አስክ አዜ፣ ያኒ፣ ረቢ፣ ያኒ፣ ሙእምን ቤለው፣ ያኒ፣ ከልመቱ ሰህየት ገብእ ቤለውመ፣ አነ ወላሂ ትምኔት እንደ ትምኑየ ዐልኮ ወገብአት እግልዬ፣ ያኒ፣ ጀማዐት አቴኮ ዳት ሐምዳይ ህድግ ሶዳ። ጠይብ፣ አቡ ዐፋን፣ ለሽዑር ናይለ ጅኑድ ብዕዳም ከፎ ዐለ፣ ያኒ፣ ክም ምን ልትበሀሎ ዐለው ክደ፣ ጅኑድ ነአምሮም ሕነ፣ መሰለን፣ ክልኦት ነፈር ምስል ማይ እግል ልውረዶ እንደ ገይሶ ልትሃጀኮ፣ ገይሶ ከደን ፈግሮ ልትሃጀኮ ለአሽያእ። እስኪ ለወቅት ለሀ ለጅኑድ ከፎ ክቡታም ዐለው፣ ክምሰል ተአሙኖም ዐለ፣ አምነዎም፣ ያኒ፣ አዘ እንተ እስኪ ብለ አመንካሆም ወትመረጥከ ዲቦም። ለብዕዳም ካሰተን ዲበ ጃንብ ለአሙኖም ዐለው ለጅኑድ እግለ ሙቃትሊን፣ እግለ መስኡሊን እሎም እግል ከረ ሀይለ ቻይና አምነዎም ወሀየ አማኖም ቱ ወክነ ትግበእ ዐለት እግለ ረቢ ሰትረ ዲብነ እሉ ልብለ ዐለው ወለ ከፎ ዐለ ሽዑሮም? ወላሂ፣ ያኒ ዴሽ፣ ወላሂ ኡስታዝ ዓድል፣ ያኒ አነ ፌዕለን አነ ለሰምዖም ዐልኮ ወለርእዮም ለዐልኮ፣ ካሰተን ናይ ሳልሕ ዑስማን እት ሌጠ ለትሃገው ዐለው። ሳልሕ ዑስማን፣ ያኒ ለእስረቱ፣ ወላሂ ሕናመ ነፍስ ለጠሪቅ ናይ እግል ልግበእ ናይነ ምን ለሸጌነ ምን እንሸጌ፣ ለጀብሀት ዐሰብ እብ ረቡ እቡ ጣጣመ እንደሌነ። ወላሂ አይ ዴሽ ዐስከረ ዓድል ልትሃገ። ለዴሽ ናዩ ያኒ በስ፣ ለዴሽነ በስ ያኒ ለረአይ ማ ዐለ እሊ ንዛም ዐደ ለወድይ ሀለ ውዳይ እስክ ዐደ አነ ለሀለውመ ግራነ ለሀለውመ እስክ ዐደ እንደ አምነው ግሱያም ይሀለው እንደ ፈርሀው ቱ ግሱያም ሀለው ቶም እግል ኢበል እቀድር። እግልሚ ምን ትብለኒ ያኒ እሎም አስክ ዐደ ሐንገሎም ያኒ ዲብ ናሕየት ንዳል ሐቆ እሎም ጣሰረው ነፍስ ሕናመ ከምሰሌሆም ሀሌነ ለልብል ያኒ ግናመ ግትግንሐናት። ናይ ሀለ እግሉ ለቤስታት። ግንጠናት በስ እታ ተበሳለ። ወያኒ እንቱም ላኪን እንቱም ሕረታን እግለ ጅኑድ ሸርሐው እግሎም ወክነ እጅትማዓት ወዴኩም ወላ፣ ያኒ ሸርሐው እግሎም ቤለውኩም? ህቶም። አይወ፣ ህቶም ኖሱ ቀደመውነ፣ ለዴሽ ቀደመውነ። ለፈትሐነ ራዲቀ እግልሚ እሎም ናይ፣ ያኒ ዲብ ኢትዮጵያ ለሀለው፣ ናይ ጀፈት ገብአ እግልና፣ ሚት ናይና፣ ያኒ ራድዮ ሺሽ ምን ቤላ ቤለውን። አይወ። ኖሶም። ናም። ላ ለህለ ሐቆለ እጅትማዕ እንቱም ከረ ሀይለ ቻይና ሐቆ ሸርሐው እግልኩም እንቱም ሐሬ ታኒ ለመስኡሊን ለብዕዳም ሸርሐው እግለ ጄሽ ወለ ወሰአለዎም ያኒ። አይወ፣ ለዴሽ አና ቀመጽአናሆም ክእነ ቤለዎም። አይወ፣ አይወ፣ እዘ እንቱም እግልኩም ሸርሐው እንዴ ኢኮን፣ ወእንቱም ተቅሪር ኢረፍዐኩም ኒ፣ ያኒ፣ ላኪን ዓመተን ለሽዑር ለመስኡሊን ናይለ ንዛም ለሽዑር ናይለ ጅኑድ ለአሙሩ ዐለው፣ ያኒ። فعلا። ናም፣ ናም። ኩሉ ለአምራ። ናም፣ ሹክረን፣ ሹክረን፣ ሹክረን አቡ ዐፋን። ራብዓይ ክፋል ዲብለ ኩሉ ሳምን ሌና እግል ነተላሌት፣ እንሻአላህ፣ አስክ ሳምን ሓሪት ንትረኤ። ወደሐንኩም ወሰላመትኩም። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምዝሩ ሰትሮ፣ ወሰብ ምዝሩ ሰትሮ። ዲብ ምድሩ ለሀላ ከምሰል ሐዛ ይወዴ። ሐንቴ ቅሩ ለነብር ህግያ ሰኔት ልስኤ። ዲብ ምድሩ ለሀላ ከምሰል ሐዛ ወዴ። ሐንቴ ቅሩ ለነብር ህግያ ሰኔት ልስኤ። እንዴ ለሐዘ ክሳሩ ወትአሳራት ልስዔ። ምስል ሰብኡ ወዳሩ አጽብሕ ኢኮን ወአምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክፍሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ወልካ ምድሩ ይአምር ዋላ ምድር አቤቡ። ዲብ ሕሳቡ ኢልአቴ እለ ለእንተ ተሐስቡ። ወልካ ምድሩ ኢልአምር ዋላ ምድር አቤቡ። ዲብ ሕሳቡ ኢልአቴ እለ ለእንተ ተሐስቡ። እብ ዕንታቱ ኢረአያ ይልዐቅባ ልቡ። ወእንተ ኖስከ አርዩ ምድሩ ለአምር ወሰቡ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሩ፣ ወሰብ ምድሩ ሰትሩ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ጠሩ ለነብር ህግያ ሰኔ ልስኤ። ዲብ ምድሩ ለሀላ ከምሰል ሐዛይ ወዴ። ሐንቴ ጠሩ ለነብር ህግያ ሰኔ ልስኤ። እንዴ ለሐዜ ክሳሩ ወትአሳራ ልስዔ። ምስል ሰብኡ ወዳሩ አጽብሕ ኢኮን አምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሎ ወሰብ ምድሩ ሰትሮ፣ ወሰብ ምድሩ ሰትሮ። ሀይታም መተንስያትነ ናይ ዮም በርናምጅነ እግል ነአትምም አክባር እግል እድገም እግልኩም። እት ስጅን ደንጎሎ 258 መዋጥን ዐዛብ ለሓልፎ ክም ህለው ሐረከት ሸባብ ኤረትርያ እግል ዲሞቅራጥየት ወሕርየት አከደው። እተ ስጅን ስዕ አንሳት፣ 175 አንፋር ቅዋት ድፋዕ፣ 20 ምን ውዛራት፣ ምን እሎም ሐምስ ሐረስ ውዛረት እዕላም እት ፎርቶ ለዐለው፣ ምስል ዐመልየት ተስሒሕ ፎርቶ ስዒድ ዐሊ ሕጃይ ሰነት 2013 ለሰጀነው፣ ሰቡዕ ምን መክተብ መርከዚ ጀብሀት ሸዕብየት ወአቃሊም ናይለ ሕዝብ፣ 45 መዋጥን መደንይን፣ ወምን ሰነት 2010 እት በሐር ለትጸበጠው ክልኦት የመኒ መጀልበት ዓሳ ዐዛብ ወለትአኬ ለሓልፎ ክም ህለው ለሐረከት አከደት። ብንየት ተሕትየት ናይለ ስጅን እግል መካዝን እንዴ ትበህላ፣ እት ሐንቲ እርድ ለትሸቀ ሰለስ አንደር መሳጂን እብ ሕበር ለነብሮ ቱ። 14 ዝንዛነት፣ ኦሮት መክተብ ወቁርፈት ተሕቂቅ ክም ሸምል፣ ወዲብ እሊ መርከዝ ተዕዚብ እሊ፣ ሸዕብየት እግለ መሳጂን ተዐዝብ ክም ህሌት፣ ወምን ሰነት 2012 ዲብ እሊ ስጅን እብ ሰበብ ሕማም ወፈለል ሰብዕ መሳጂን ክም ሞተው ልትሀደግ። ሐምስ ምን እሎም ስጅን ደንጎሎ ለሞተው መስፍን ግርማይ አስፍሃ፣ ሜጀር አታክልቲ ሀይሌ ሀብተገርጊስ፣ ቤሉል ሲራጅ መሐመድ፣ አሮን ጸጋይ ሀብተማርያም ወዐወት ኢሳቅ ገብረመድህን ለትበህሎ ክም ልትረከቦ ቶም፣ ሐረከት ሸባብ ኤረትርያ እግል ዲሞቅራጥየት ወሕርየት ሐበረት። ዲበ ስጅን ለህለያ ስዕ አንሳት ለሰለስ ምነን ምን 10 እስክ 19 ሰነት እተ ስጅን ዋድያት ክም ህለያ፣ ምን ሰነት 2010 ለሰጀነት መወዘፈት መክተብ ረኢስ አክበረት አብርሃም ካሕሳይ፣ ወምን ሰነት 2013 ለሰጀነት መወዘፈት መክተብ መርከዚ ሸዕብየት አልማዝ ክፍለማርያም ወልዱ፣ ወምን ሰነት 2003 እንዴ አንበተት ዲበ ስጅን ትትዐዘብ ለህሌት ሙናድለት ሉላ ታደሴ ዑቅበሚካኤል ምን ቅዋት ጀብሀት ክምተን ተአመረ። ስጅን ደንጎሎ ምን ሰነት 2000 እንዴ አንበተ፣ መዋጥኒን ለሐቆ እቱ ለህለው ዎሮት ምን መራክዝ ተዕዚብ ሸዕብየት እት ገብእ፣ ሰልፍ እብ ቀትል ክልኦት አንፋር ምን እዳረት ሸክ ለገብአቶም፣ ምን ቅስም እስትኽባራት ዐስከርየት ፌለቅ 271 ሱጀናም እቱ ክም ዐለው፣ ሐቆ አንፋር መጅሙዐት 15 እስክ ዔላይሮ እንዴ ኢልትሐወሎ፣ ዲብ እሊ ስጅን ሕጁዛም ክም ዐለው ልትሀደግ። ምን ልትአሰስ 22 ሰነት ዋዲ ለሀለ ስጅን ደንጎሎ፣ ብዝሓም መስኡሊን ምንመ ትቃየረው ቱ፣ ምን ሰነት 2014 እስክ አዜ መስኡል ናይለ ስጅን ጋብእ ለሀላ ካፕተን ተክለሚካኤል ከሰተ ሀብተማርያም ለልትበሀል ቀውዱ ክም ሀላ፣ ምን ሐረካት ሸባብ ኤረትርያ እግል ዲሙቅራጥየት ወሕርየት ለትረከበት ሐብሬ ተአክድ። እት ድወል አፍሪቅያ ዝያድ እህትማም ዋድያት ለህለያ ሩስየ ወቻይና ምነን ፈሪ ክም ህለ ለልትሀደግ አሜሪካ፣ ወዚር ኻርጅየተ አንቶኒ ብሊንኪን ለልትመረሕ ሐሽም እት ሰለስ ደውለት አፍሪቅያ ዝያረት ወዴ ክም ሀለ ተአመረ። ለሐሽም ምን ዮም 7 አስክ ዮም 12 አቁስጥስ እተ ህለያ አምዔላት ዝያረቱ እግል ለአትምም እት ገብእ፣ ዝያረት ጅኑብ አፍሪቅያ ክም ተመት ወእስክ ዲሞቅራጥየት ጅምሁርየት ኮንጎ ወርዋንዳ እትጁህ ክም ሀላ ተአመረ። አሜሪካ ፍንቲት ሐቆ ወራር ሩስያ ረአስ ኦክራንያ፣ ለዲብ አሸርቅ አልአውሰጥ ወአፍሪቅያ እንዴ ብርድ ገይስ ለዐለ ውጁዳ ዐስከሪ ወእቅትሳዲ እግል ተአውሴዕ ሸቂ ክም ህሌት ልሸረሕ ሀላ። እት ደነግብ ናይለ ሐልፈ ወሬሕ ወዚር ኻርጅየት ሩስያ ሰርጌይ ላቭሮቭ፣ እት ድወል አፍሪቅያ ዲብ ምስር፣ ዲሞቅራጥየት ጅምሁርየት ኮንጎ፣ ኡጋንዳ ወኢቶብያ ዝያረት ዋዲ ክም ሀላ፣ ወሐርብ ሩስያ ወኦክራንያ ሰበብ መሻክል መናበረት እት ድወል አፍሪቅያ ገብእ ሀለ ለልብል እብ ድወል ቀርብ ለልትነሸር ደዓያት ቱ እንዴ ቤላ፣ ደውለቱ ምስል ድወል አፍሪቅያ ዝያድ ለገብአ ልግበእ ወቅት ዕላቀተ እግል ተአስኔ ክም ከድም እኩድ ዐለ። ዝያረት ወዚር ኻርጅየት ሩስያ ሰርጌይ ላቭሮቭ፣ ምስል ዝያረት ፍንቱይ ልኡክ አምሪከ እት ቀር አፍሪቅያ ማይክ ሃመር ክም ሳደፈት ልትአመር። ሰፊር ማይክ ሃመር ምን ዮም 24 ዩልዮ እንደ አንበታ፣ እት ምስር፣ ኢትዮጵያ ወእማራት ዝያረት ዋዲ ክም ዐላ ለልትፈቀድ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።